ເຢ້ ພີ່ນ້ອງ ເດືອນນີ້ກະໄດ້ຖອນມາເປັນທີ່ຮຽບຮ້ອຍແລ້ວເນາະ. ແມ່ນແລ້ວພີ່ນ້ອງ. ດີໃຈແຮງພີ່ນ້ອງເອີຍນະ. ເດືອນນີ້ກະອາດຈະບໍ່ຫຼາຍພີ່ນ້ອງນະ ເຟສບຸກຊັດກະຄືເດືອນນີ້ໄດ້ 60,000 ເນາະ. ອອກອຶ້ງກະປະມານ 10,000 ກວ່າບາດເນາະ. 10,000 ກວ່າບາດ. 10,000 ກວ່າບາດ ແລ້ວກະໃນຕໍ່ໆກະ 10,000 ກວ່າບາດພີ່ນ້ອງ. ແຕ່ເປັນຫຍັງຈຶ່ງວ່າໄດ້ຫຼັກແສນ ກະຄືຫຼາຍໆຊ່ອງເນາະ. ແມ່ນ ຫຼາຍໆຊ່ອງ ຊ່ອງດຳ ຊ່ອງຟ້າ ແລ້ວກະຊ່ອງແດງ ພີ່ນ້ອງ ຫຼາຍຊ່ອງ ຫຼາຍໆຊ່ອງ ມາລວມກັນພີ່ນ້ອງເອີຍນະ. ຄລິບນີ້ກະບໍ່ໄດ້ມາອວດມາອ້າງເດີພີ່ນ້ອງເດີ ແຕ່ທັດກະມາເປັນແຮງບັນດານໃຈໃຫ້ຫຼາຍໆຄົນທີ່ກຳລັງທໍ້ ທີ່ກຳລັງຢາກເລີ່ມຕົ້ນເນາະ ເຂົ້າສູ່ກ່ຽວກັບ ການສ້າງລາຍໄດ້ຈາກ ເຟສບຸກເນາະພີ່ນ້ອງ ຫຼືບໍ່ວ່າຈະເປັນຫຼາຍໆແອັບພີ່ນ້ອງ. ແມ່ນ ເນາະ ທີ່ຍັງລັງເລຕອນນີ້ພີ່ນ້ອງ ກະຄືຢາກເຮັດບໍ່ ມັນໄດ້ຈິງບໍ່ ກະຄືມື້ນີ້ທັດມາຢືນຢັນເດີ ທຸກຄົນນະ ພີ່ນ້ອງ. ບາງຄົນກະເຮັດເຫຼັ້ນກະໄດ້ເຫຼັ້ນພີ່ນ້ອງ ເຮັດອີ່ຫຼີກະໄດ້ອີ່ຫຼີເນາະ. ແມ່ນໆໆ ມື້ນີ້ກະບໍ່ໄດ້ມາອວດມາອ້າງເດີພີ່ນ້ອງເດີ ແມ່ນ ມາເປັນແຮງບັນດານໃຈ ເອົາມາເປັນແຮງບັນດານໃຈຂອງທຸກໆຄົນທີ່ກຳລັງຊິລົງມືເຮັດເນາະ. ໃຜທີ່ກຳລັງລັງເລວ່າມັນໄດ້ອີ່ຫຼີບໍ່ ເງິນໃນອາກາດມັນມີອີ່ຫຼີບໍ່ ມີອີ່ຫຼີເດີພີ່ນ້ອງ. ບໍ່ວ່າເຮົາໄດ້ມາຈັກເດືອນເລີຍ ໂອ້ຍ 8-9 ເດືອນແລ້ວພີ່ນ້ອງ. 8-9 ເດືອນແລ້ວພີ່ນ້ອງ ເນາະ. ເພາະວ່າຈາກປະສົບການພີ່ນ້ອງທີ່ທັດເລີ່ມຕົ້ນໃໝ່ໆ ພີ່ນ້ອງ ກະຍ້ອນຈຸດໆໜຶ່ງເນາະ ທັດມາໄປເຫັນຄລິບໜຶ່ງທີ່ເຂົາໂຊເງິນຈາກເຟສບຸກພີ່ນ້ອງເອີຍ. ທັດກະເລີຍເຂົ້າມາສຶກສາວ່າມັນໄດ້ຈິງບໍ່ວະນະ. ທັດກະເລີຍເລີ່ມສຶກສາເຂົ້າມາພີ່ນ້ອງ ເລີ່ມຕົ້ນເລີຍພີ່ນ້ອງນະ ຍ້ອນຄລິບແບບນີ້ແຫຼະພີ່ນ້ອງ. ສະນັ້ນທັດກະເລີຍຢາກເອົາມາເປັນແຮງບັນດານໃຈໃຫ້ຫຼາຍໆຄົນພີ່ນ້ອງເອີຍ ໃຫ້ສູ້ເດີ. ຄືສຳລັບຄົນທີ່ຍັງບໍ່ຜ່ານກະຂໍໃຫ້ສູ້ເນາະ ຢ່າທໍ້ພີ່ນ້ອງເອີຍ ເມື່ອຍ ທໍ້ ແຕ່ຢ່າຖອຍເດີພີ່ນ້ອງເດີ ນະ. ມື້ນີ້ທັດກະຂໍມາເປັນກຳລັງໃຈເດີໃຫ້ທຸກໆຄົນນະ. ທັດກະມີຄຳຄົມມາຝາກທຸກຄົນເດີນະ. ວັນນີ້ເຮົາອາດຈະເປັນຕົ້ນຫຍ້າພີ່ນ້ອງເອີຍ ວັນໜ້າເຮົາອາດຈະເປັນຕົ້ນໄຜ່ ຖ້າບໍ່ລົ້ມເລີກຄວາມຕັ້ງໃຈນະ ວັນໜຶ່ງທັດເຊື່ອວ່າໄປເຖິງເສັ້ນໄຊແນ່ນອນເນາະ. ອັນນີ້ກະເປັນແຮງບັນດານໃຈໃຫ້ຫຼາຍໆຄົນເດີ ສູ້ໆເດີ.